በስመ አብ ወወልድ ወመንፈስ ቅዱስ አሐዱ አምላክ። አመ 16 ለግንቦት በዛቲ ዕለት አዕረፈ ኢያሱ ሲራክ ወልደ አልዓዛር ዘኢየሩሳሌም ዘአንቅሃ ለጥበብ እምልቡ። ይቤ በጥንተ ትንቢቱ ኆጻ ባሕር ወነጠብጣበ ዝናም ወመዋዕለ ዓለም መኑ ኆለቆ። ወይቤ በእንተ ተዋሕዶቱ ለወልድ ምስለ ህሉናሃ ለጥበብ ዘእምፍጥረተ ዓለም ሥርዋ ለጥበብ ለመኑ ተከሥተ ወመኑ አእመረ ምክራ ለጥበብ። ወግርምት ይእቲ ፈድፋደ ዘትነብር ላዕለ መንበሩ ለእግዚአብሔር። ወካዕበ ይቤ ትቤ አንሰ እምአፉሁ ለልዑል ወፃእኩ ወከመ ጊሜ ከደንክዋ ለምድር ወአንሰ ውስተ ሰማያት ኀደርኩ ወመንበርየኒ ውስተ ዐምደ ደመና ወዖድኩ ባሕቲትየ ውስተ አጽናፈ ሰማይ ወአንሶሰውኩ ውስተ ዕመቀ ቀላይ መልዕልተ ማየ ባሕርኒ እንዘ አኀሥሥ ዕረፍተ። ወበእንተ ሥጋዌሁ ለወልድ ይቤ ይቤለኒ እግዚአብሔር ኀበ ያዕቆብ ኅድሪ ወኀበ እስራኤል ተዋረሲ። ወካዕበ ይቤ በእንተ ሞቱ ለመድኃኒነ ወበእንተ ጥፍአቶሙ ለአይሁድ ይሠገሩ በመሥገርቱ ወይሰጠሙ ዘእንበለ ይብጻሕ ሞቶሙ። ወይቤ በእንተ ንስሐ ወገቢእ ውስተ ኃጢአት ምንት ይበቍዕ ገሲስ እምድኅረ ተሐጽቦ። ወዓዲ በእንተ ሕንጸታ ለቤተ ክርስቲያን ወበእንተ ሕዝብ ይቤ ተሣሃል እግዚኦ ሕዝበከ እለ ተሰምዩ በስምከ ወእስራኤልሃ እለ በበረከት አስተባዛኅከ ወተሣሃል ሀገረ ቅድሳቲከ ወኢየሩሳሌም ሀገረ ምዕራፍከ ወምልኣ ለጽዮን ወለደቂቃ በረከተ ቃልከ። ወበእንተ ስዩማን ወሰብዓቱ መዓርጋት እስመ ለነፍሱ ለሰብእ እንተ ተወክፈት ፈድፋደ እምነ ሰብዓቱ አስባበ ሰብዓ ዓይን። ወምስለ ዝንቱ ኩሉ ጸሊ ኀበ ልዑል ከመ ያርትዕ ፍኖተከ። ወበእንተ ጻድቃን ይቤ ስምዑ ውሉደ ጻድቃን ወሥርጹ ከመ ይጸጊ ጽጌ ገዳም ወጠለ ገዳም ወጽገዩ ወከመ መዓዛ ሊባኖስ ከማሁ ይጥዐም መዓዛክሙ። ወካዕበ ይቤ እንዘ ይዜከር ግብሮ ለእግዚአብሔር ንጽሖ ለሰማይ ወጽንዖ ወርእየተ ሰማይኒ ወያሠርቆ ለፀሐይ ከመ ያርኢ ብርሃኖ ወበቀትሩ ያየብስ ብሔሮ ወመኑ ይትቃወሞ ለላህቡ ከመ እቶነ እሳት ዘይነድድ ወመስልስታ ለፀሐይ ያውዕዮሙ ለአድባር ወላህበ እሳት ይነፍኅ እምኔሁ። ወወርኅ ትእምርቱ ለብሔር ወቦቱ ይትፈለጥ መዋዕል ወይትዐወቅ ትእምርተ በዓላት። ወበእንተ ከዋክብት ይቤ ሰርጓቲሃ ለሰማይ ክብሮሙ ለከዋክብት እስመ ያበርሁ ከማሁ ለእግዚአብሔር በቃለ ቅድሳቱ የሐውሩ በሥርዓቶሙ ወኢይስሕቱ ወኢይትፋለሱ እምነ ዐቅሞሙ። ወበእንተ ቀስተ ደመና ይቤ ርኢኩ ቀስቶኒ ወባረከ ፈጣሪሁ እስመ ሠናይ ዋካሁ እዴሁ ለልዑል ይቄምሮ። ወበእንተ በረድ ወመባርቅት ይቤ ወበእንተ ትእዛዘ ዚአሁ ይዘንም በረድ ወይፈጥን መብረቅ በቃሉ ወደመናትኒ ይሠርራ ከመ አዕዋፍ ወይነፍኅ ነፋስ በፈቃዱ ወቃለ ጸአኡ ያፈርሃ ለምድር ወዐውሎሁ ያጠውያ ለነፍስ ወአስሐትያኒ ዘይገለብቦ ለሰማይ ከመ ልብሰ ሐጺን ይትፋለጽ ከመ ስባረ ማሕው በሊሕ። ወበእንተ ዝናም ይቤ ወእምከመ ወረደ ዝናም ለመሬት ያስተፌሥሓ ወበምክረ ዚአሁ ይየብስ ቀላይ። ወወደሶሙ ለአበው በመክፈልተ ሀብቶሙ ለሄኖክ በከመ አሥመሮ ለእግዚአብሔር ወለኖኅ ዘከመ ተረክበ ጻድቀ አብርሃምሃ መሃይምነ ወለይስሐቅ ዘከመ ተውህቦ በረከት ዘይበቍዕ ለኵሉ እጓለ እመሕያው ወለያዕቆብ ዘከመ አስተርአዮ በኂሩቱ ወዘከመ ወለዶሙ ለ12 ሕዝብ ወዘከመ ተፈቅሩ በኀበ እግዚአብሔር ወሰብእ። ወለሙሴኒ ዘቡሩክ ዝክሩ ስብሐተ ቅዱሳን አምሳሉ ወለአሮን እኁሁ ዘከመ ሎቱ ሠርዐ ሕገ ዘለዓለም ወአስተመክሖ በልብሰ ቅድሳት ወቀጸላ ወርቅ ወለፊንሐስ ወልደ አልዓዛር ዘሣልስ ክብሩ። ወለኢያሱ ወልደ ነዌ ዘአስተዋረሶሙ ለደቂቀ እስራኤል ምድረ ርስቶሙ ወተሰብሐ ሶበ አንሥአ እዴሁ። ወለሳሙኤል ዘከመ ፍቁር ውእቱ በኀበ እግዚአብሔር ወለናታንኒ ዘከመ ተነበየ በመዋዕለ ዳዊት ወለዳዊትኒ ወደሶ ዘከመ ቀተሎ ለአርባሃዊ አመ ናእሱ ወለሰሎሞንኒ ወልዱ ዘከመ ነግሠ በመዋዕለ ሰላም ወለኤልያስኒ ዘከመ አንሥአ ሙታነ ወአውረደ እሳተ እምሰማይ ወዘከመ ዐርገ ለሊሁ በሰረገላ እሳት ወአፍራሰ እሳት ወለኤልያስኒ ዘከመ አደንገጽዎ ፀር በመዋዕሊሁ ወዘከመ አንሥአ ክልኤተ ሙታነ አሐደ በሕይወቱ አሐደ እምድኅረ ሞቱ ወለሕዝቅያስ ዘከመ አጽንዐ ሀገሮ ወዘከመ ቀተሎሙ ለትዕይንተ ፋርስ ወአስተፍሥሖሙ ለእለ ይላህቡ በእንተ ጽዮን ሀገሮሙ ወአእተተ ርኵሰ ወኃጢአተ ወለኢዮስያስ ይቤሎ ሠናይ ዝክሩ ለኢዮስያስ ወለኤርምያስኒ ዘከመ ተቀደሰ እምከርሠ እሙ ወለሕዝቅኤልኒ ዘከመ ርእየ ስብሐቲሁ ለእግዚአብሔር ወለዘሩባቤልኒ ከመ ማዕተብ ውስተ እደ መዝራዕት ዘየማን ወለ12ቱ ነቢያት ዘከመ ይሠርጽ አዕጽምቲሆሙ ውስተ መካኖሙ ለሆሴዕኒ ወለነህምያ ዘከመ ገብሩ ባቍዐ ወአንሥኡ ውድቅተ አረፍተ ወለዮሴፍኒ ዘከመ ኢተወልደ ሰብእ ዘከማሁ ለሴም ወለኖኅ ዘከመ የዐቢ ክብሮሙ እጓለ እመሕያው ወለአዳምኒ ዘከመ ንጉሥ ውእቱ ላዕለ ኵሉ ፍጥረት ወለስምዖንኒ ዘከመ ሐነጸ በመዋዕሊሁ መቅደሰ ወዘከመ ተሰብሐ በሚጠቶሙ ለሕዝብ ወይቤ በማኅተመ መጽሐፉ ባርክዎ ለአምላከ ኵሉ ዘይገብር ዐቢያተ በኵለሄ ወዘያነውኅ መዋዕሊነ እምከርሠ እምነ ወዘንተ ብሂሎ አዕረፈ በሰላም። ወስብሐት ለእግዚአብሔር ወበረከቱ ተሀሉ ምስሌነ ለዓለመ ዓለም አሜን። አሜን። ሰላም እብል ለሲራክ ፍጹም ወልደ አልዓዛር ዘኢየሩሳሌም ቈሪረ ማይ ከመ ያጠፍኦ ለፍሕም ያጠፍእ ይቤ መጽዊቶ ብእሲ ድኩም ኃጣውኢሆሙ ለሥጋ ወደም። ወበዛቲ ዕለት ተዝካሩ ለቅዱስ ዮሐንስ ወንጌላዊ ወበእንተ ስብከቱ ውስተ ሀገረ እስያ ወኤፌሶን ወኵሎሙ አህጉር እለ ዐውዶሙ ወበእንተ ዘበጽሖ ምንዳቤ በስጥመተ ባሕር ወእምሰብእ እኩያን እለ ያመልኩ ጣዖተ እስከ አግብኦሙ ኀበ እግዚአብሔር አምላኮሙ ወባልሖሙ እመሥገርቱ ለሰይጣን በትእምርታቲሁ ወበተአምራት ዘገብረ እግዚእነ ሎቱ ስብሐት ዲበ እደዊሁ። ወሶበ ልህቀ ጸሐፈ ሎሙ ወንጌለ እስመ ሆኮ መንፈስ ቅዱስ እስከ ጸሐፈ ዘአትረፍዎ ሠለስቱ ወንጌላውያን ወነበበ ሀልዎቶ ለወልድ ወተሠግዎቶ ተአምራቲሁ ዘኢያገምሮ ዓለም። ወእምዝ ዐርገ ሰማያተ ወርእየ ሠራዊተ ሰማያውያነ ወሥርዓታቲሆሙ ወጸሐፈ መጽሐፈ ዘይሰመይ አቡቀለምሲስ። ወሠርዑ ግብፃውያን ዘንተ ተዝካረ በዓል ለስብከቱ። ወካዕበ ኮነ በዛቲ ዕለት ቅዳሴ ቤተ ክርስቲያን ውስተ ሀገረ እስክንድርያ። ወስብሐት ለእግዚአብሔር ኪያነኒ ይምሐረነ በጸሎቱ ለዝንቱ ሐዋርያ ክቡር ወበረከቱ ተሀሉ ምስሌነ ለዓለመ ዓለም አሜን። ሰላም ለቅዳሴ ቤትከ በእለ እስክንድርያ ሀገር እለ ሐነጽዋ ኬነውት ወጠበብተ ምክር። ወእንዘ ትበውእ ዮሐንስ ውስተ መቃብር ተኀባእከ ወተሰወርከ በሥልጣነ ኃይል መንክር ባሕቱ ልብስከ ዘተርፈ ለዝክር። ሰላም ለከ ሶበ ሰማዕከ ዐዋዴ እምቃለ ወንጌል ዘወርቅ እንበለ ትምያን ወመፍዴ ዮሐንስ ዘኮንከ በእንተ ጽድቅ ነጋዴ መኒነከ እመ ወላዲተ ወአበ ወላዴ ምስለ ነዳያን ነበርከ በዴዴ። አመ ውስተ እሳት ወደይዋ ወቀሠፍዋ በአስዋጥ እስመ ተአመንከ ክርስቶስ በቅድመ ተኵላት መሠጥ በአምሳለ ብእሲት ሠናይት ወባዕልተ ዕፍረት ጽዑጥ አዝዝ ዘልፈ እግዚአብሔር በትእዛዝከ ስሉጥ ለዐስበ ሚካኤል ይዝክርዋ በአፍአ ወውስጥ። ወበዛቲ ዕለት ተዝካሮሙ ለሰማዕታት ኤጲስቆጶሳት ወይምንዋስ ወልደ ዮሴፍ በረከቶሙ ተሀሉ ምስሌነ ለዓለመ ዓለም አሜን።